ໝົດໄປເປຜູ້ບ່າວອີນີ້ນະ. ອີນີ້ແຫຼະ ອີນີ້ເປຜູ້ບ່າວ. ນະ ມັກນະ ມັກເປຜູ້ບ່າວນະ. ເປອ້າຍສັກຄັ້ງ ອາດຈະໂດນຜູ້ສາວ ອາດຈະໂດນຜູ້ສາວເປສັກຄັ້ງ ອາດຈະໂດນຜູ້ສາວເປສັກຄັ້ງໃນຊີວິດ. ອັນນີ້ເອື້ອຍລະ ໜ້າຄືກັນເດ້. ເອື້ອຍ ອັນນີ້ກໍເອື້ອຍ. ອໍ ງາມ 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 ງາມ. ອັນນີ້ຊອບເປຜູ້ຊາຍໃຊ່ປະ? ໂອ້ຍ ໂທດ ໂທດທີ. ບໍ່ ໄມ່ເປັນໄລຄ່ະ. ກໍງາມໝົດເດ້ ທຳໄມບໍ່ໃຫ້ຜູ້ຊາຍເປລະ? ທຳໄມຕ້ອງໄປເປຜູ້ບ່າວເດ້? ຜູ້ຊາຍບໍ່ໄດ້ເປດອກ. ບ່າວບໍ່ມີເງິນ. ໂອ້ຍ ຜູ້ບ່າວມີເງິນກໍ ແຕ່ເຂົາບໍ່ຢາກ ນະ ເຂົາບໍ່ເປດອກ. ລະ ເຂົາບໍ່ງາມເນາະ. ງາມ ໂອ້ຍ ງາມຢູ່. ດາວຊິເປເອງລະ. ແມ່ນລະ. ແມ່ນ ດຽວຊິພາໄປລ້ຽງເບຍທັງສີ່ຄົນ. ກິນເບຍບໍ່ເກັ່ງ. ຄືນນີ້ຊິພາທັງສີ່ຄົນນີ້ໄປກິນເບຍເລີຍ. ອໍ ອັນນີ້ສັກສອງລັງໝົດ ໝົດບໍ່? ສະຫວັດດີຄັບທຸກຄົນ. ມື້ນີ້ເຮົາກໍອອກມາເດີນຫຼິ້ນເນາະ ອອກມາເດີນຫຼິ້ນຕະຫຼາດ. ບັນຍາກາດເຢັນດີມື້ນີ້ ມີຄົນມາເດີນຊັອບປິງເນາະ. ຢ່າລືມກົດຕິດຕາມເດີ ຂໍຄົນລະໜຶ່ງໄລໜຶ່ງແຊ ເປັນກຳລັງໃຈດ້ວຍນະຄັບ. ມີແຕ່ຜູ້ສາວງາມໆອອກມາເດີນຊັອບປິງເນາະ. ບັນຍາກາດເຢັນດີມື້ນີ້. ມື້ນີ້ອອກມາຫຼິ້ນ ຮູ້ວ່າສຶກມ່ວນເນາະ. ໂດຍ. ຜູ້ສາວຢູ່ແຂວງໃດກໍ? ແຂວງສະຫວັນນະເຂດ ເມືອງ ສະຫວັນນະເຂດເນາະ. ໂດຍ. ຜູ້ສາວສະຫວັນນະເຂດ ເປັນເຂີຍສະຫວັນນະເຂດນີ້ຕ້ອງມີຄຸນນະສົມບັດຫຍັງບໍ່? ບໍ່ມີຫຍັງກໍໄດ້. ຕ້ອງມີຊິ. ກາງເວັນກໍໄດ້ ກາງຄືນກໍໄດ້ ໄປໄດ້ເບິດ. ໄປໄດ້ໝົດ. ໂດຍ. ທຸກເວລາເນາະ. ໂດຍ. ແລ້ວປັດຈຸບັນນີ້ບໍ່ໄດ້ເຮັດວຽກເຫລອ? ເຮັດວຽກ. ອໍ ເຮັດວຽກກ່ຽວກັບຫຍັງເກາະ? ເຮັດວຽກແບບອະນາໄມຕຶກ. ອໍ ເຮັດວຽກອະນາໄມເນາະ. ໂດຍ. ຄວາມຝັນນີ້ມັກເຮັດວຽກກ່ຽວກັບແນວໃດ? ມີບໍ່ ມີຄວາມຝັນບໍ່? ບໍ່ມີ. ບໍ່ມີເນາະ. ໂດຍ. ໂອ້ຍ ຫົວເລາະຢູ່. ຜູ້ສາວມັກແຕ່ງເຂົ້າບໍ່ ມັກເຮັດກັບເຂົ້າບໍ່? ບໍ່ເຄີຍ ບໍ່ເຄີຍເຮັດແຕ່ງກິນ. ອໍ ເພາະວ່າເຮົາເຮັດບໍ່ເປັນ. ໂອ້ຍ ຕ້ອງຮຽນເດ້. ຖ້າເກີດມີແຟນມີຜູ້ບ່າວມາ ມັນຊິເຮັດແນວໃດກໍ? ກໍໃຫ້ຜົວເຮັດໃຫ້. ອໍ ແຕ່ຜູ້ຊາຍບາງຄົນມັນກໍບໍ່ມັກແຕ່ງເຂົ້າເດ້. ບໍ່ມັກກໍຕ້ອງມັກ. ບາງຄົນມັນກໍ ເຮັດບໍ່ເປັນເດ້. ຕ້ອງສອນເນາະ. ໂດຍ. ສອນໃຫ້ເມຍເນາະ. ໂດຍ. ເພາະວ່າເຮົາແຕ່ງກິນບໍ່ເປັນ. ຕ້ອງຮຽນ ຕ້ອງຮຽນ. ຜູ້ໃດເປັນເອື້ອຍ ຜູ້ໃດເປັນນ້ອງ? ເອື້ອຍໄປຫັ້ນ ເອື້ອຍກຳລັງມາ. ອໍ ໄມ່ ສອງເປັນ ອັນນີ້ໝູ່. ໂດຍ. ເປັນລຸ້ນດຽວກັນລະ? ແມ່ນ ລຸ້ນດຽວກັນ. ອໍ ລຸ້ນດຽວກັນເນາະ. ມື້ນີ້ບັນຍາກາດເຢັນ ເຢັນດີເນາະ. ອັນນີ້ເອື້ອຍເຫລອ? ແມ່ນ ເອື້ອຍເຮົາ. ປາດ ເອື້ອຍເນາະ. ສີໜ້າມັນບໍ່ຄືກັນເນາະ. ຄືກັນບໍ່? ຄື ຄື ຄືບໍ່ໄດ້. ກໍໜ້າແຫຼະຄືກັນ. ບໍ່ຄືນະ. ຄືເນາະ. ແຕ່ເອື້ອຍກໍແບບຕຸ້ຍກວ່າ. ແມ່ນລະ? ແມ່ນ ແມ່ນ. ເອື້ອຍຕຸ້ຍກວ່າ ແຕ່ນ້ອງແບບຈ່ອຍ. ປົກກະຕິນະ. ເອົາ ເຮົາຈ່ອຍ ເຮົາຈ່ອຍແຕ່ເກີດເດ້ເນາະ. ມີເອື້ອຍນ້ອງແຄ່ສອງຄົນນີ້ລະ? ມີອ້າຍ ມີອ້າຍສາມ ມີເອື້ອຍ ອໍ ເອື້ອຍສາມ ແລ້ວກະສີ່ກັບຜູ້ນີ້ແຫຼະເອື້ອຍ. ສີ່ກັບຜູ້ນີ້. ໂດຍ. ທັງໝົດລວມທັງເອື້ອຍ ທັງໝົດປະມານ ເຈັດຄົນເຫລອ? ໂດຍ. ອ້າວ ຊິຫຼາຍ ເກົ້າ ແປດກັບເຮົານີ້ແຫຼະ. ສູບຢາດ້ວຍ ປາດ My God. ມື້ນີ້ອອກມາຫຼິ້ນຮູ້ສຶກມ່ວນເນາະ. ແມ່ນ. ມ່ວນຫຼາຍ. ປົກກະຕິກໍມ່ວນຢູ່ເນາະ ແຕ່ອັນນີ້ບໍ່ມີເງິນນະຕິບໍ່ມ່ວນ. ຖ້າເບິ່ງ ຄົນມາໂສດເນາະ. ໂດຍ. ຄົນໂສດໄປໃສກໍໄດ້. ສະຫວ່າງເລີຍ. ແມ່ນ. ໂສດໄປສະບາຍ ບໍ່ມີໃຜຫ່ວງ. ໄມ່ຫ່ວງເນາະ. ຕ້ອງພໍ່ແມ່ຫ່ວງເດ້ ກໍຕ້ອງເປັນເວລາ ເຂົາບໍ່ຫ່ວງເນາະ. ພໍ່ແມ່ເຂົາບໍ່ຫ່ວງດອກ ເຂົາບໍ່ ເຂົາບໍ່ ເອີຍ ແອບສະແດງວ່າໜີທ່ຽວໃຊ່ປະ? ນ້ອງແນັດ ນ້ອງແນັດເນາະ. ໂດຍ. ແນັດ ແນັດ ແນັດນີ້ຄືຊື່ຈິງບໍ່ ຫຼືຊື່ຫຼິ້ນ? ຊື່ຈິງ. ຊື່ຈິງ. ໂດຍ. ນາມສະກຸນເອີ້ນແນວໃດ? ຮູ້ເນາະ. ລືມ. ໂອ້ ສາວລືມ ວັນເດືອນປີເກີດກໍລືມໝົດເນາະ. ຈຳໄດ້ແຕ່ຊື່ຜູ້ບ່າວ. ວັນເດືອນປີເກີດຜູ້ບ່າວຈຳແມ່ນມາກເລີຍ. ຈຳບໍ່ໄດ້. ແຕ່ວັນເດືອນປີເກີດຂອງເຈົ້າຂອງລືມເລີຍ. ຈຳເບີຜູ້ບ່າວໄດ້ ເບີເກີບ ເບີລອງເທົ້າຜູ້ບ່າວກໍຈຳໄດ້ໝົດ. ເບີຫ້ອງກໍຈຳໄດ້ໝົດໃຊ່ໄໝ? ບໍ່ມີດອກເບີຜູ້ບ່າວນະ. ແຕ່ອະໄລແບບກ່ຽວກັບຂອງຕົວເອງຈຳບໍ່ໄດ້ສັກຢ່າງ. ໂສດນະ ບໍ່ມີເນາະ ໃຜຊິໄປມັກ. ເຂົາບໍ່ມັກດອກ ຄົນແບບ ຄົນບໍ່ດື້ ແບບຄັນເປັນຄົນດີລະເຂົາມັກເນາະ ແຕ່ອັນນີ້ບໍ່ໄດ້ເປັນຄົນດີຄືເຂົາ. ແລ້ວເຮັດຫຍັງບໍ່ໄດ້ເປັນຄົນດີ? ກະສູບຢາຄືເຈົ້າເຫັນນີ້ແຫຼະ ໄປເລາະໄປທ່ຽວເນາະ ແນວເດັກກະໂປງເດ້. ເຊົ້າມາກະເຮັດວຽກ. ເຮັດວຽກຈັກໂມງ? 7 ໂມງ. 7 ໂມງເຊົ້າ. ບໍ່ ປົກກະຕິບໍ່ໄດ້ເຮັດວຽກ ມີແຕ່ເຮັດແຕ່ຕອນແລງ ແລ້ວກະແລ້ວ. ໄດ້ເງິນເດືອນສູງປະ? ສູງ. ເດືອນ 3 ລ້ານ 5. 3 ລ້ານ 5. ໂດຍ. ສູງນະ 3 ລ້ານ 5 ນີ້ຄືເວລາຮັບເງິນເດືອນໄດ້ສົ່ງເມືອບ້ານບໍ່ ຫຼືວ່າໄປຫຼິ້ນທ່ຽວ? ບໍ່ ໄປຫຼິ້ນເບິດ. ໂອ້ຍ ຕ້ອງສົ່ງມາໃຫ້ພໍ່ແມ່ສັກ ຢູ່ປະມານ ສັກລ້ານກໍຍັງດີເນາະ. ສົ່ງບໍ່ໄດ້. ແລ້ວພໍ່ແມ່ເພິ່ນຊິບໍ່ໂທຖາມບໍ່ເງິນໄປໃສ? ໂທ ໂທແຕ່ບອກວ່າບໍ່ມີເງິນ. ອໍ ຂະໜາດຕົວເອງຍັງບໍ່ກຸ້ມ ໝົດໄປເປຜູ້ບ່າວອີ່ນີ້ນະ. ອີ່ນີ້ແຫຼະ ອີ່ນີ້ເປຜູ້ບ່າວ. ຈ້ະ ມັກລະ ມັກເປຜູ້ບ່າວລະ. ເປອ້າຍສັກຄັ້ງ ອາດຈະໂດນຜູ້ສາວ ອາດຈະໂດນຜູ້ສາວເປສັກຄັ້ງ ອາດໂດນຜູ້ສາວເປສັກຄັ້ງໃນຊີວິດ. ໃນຊີວິດນີ້ບໍ່ເຄີຍມີຜູ້ບ່າວ. ອັນນີ້ເອື້ອຍລະ ໜ້າຄືກັນຈ້ະ. ເອື້ອຍ ອັນນີ້ກໍເອື້ອຍ. ອໍ ງາມ ງາມ ງາມມາກ. ງາມມາແຕ່ໃສ ເບິ່ງຕິ ມີແຕ່ຄົນຊົມ. ແມ່ນ ຄືແບບກະດູກເພື່ອນ. ເມືອງຍີ່ປຸ່ນ ຫຼືເມືອງຊາວຍີ່ປຸ່ນເນາະ? ສາວເມືອງພີນ. ສາວເມືອງພີນ. ບ້ານມະລົວ ເມືອງພີນ ແຂວງສະຫວັນນະເຂດ. ສາວແບບ ມື້ນີ້ອອກມາຫຼິ້ນສີ່ເນາະ. ໂດຍ ສີ່ຫ້າຄົນ ຜູ້ໜຶ່ງຢູ່ຫັ້ນ. ຫຼິ້ນຫຼາຍເນາະ. ອັນນີ້ຊອບເປຜູ້ຊາຍໃຊ່ປະ? ໂອ້ຍ ໂທດ ໂທດ. ບໍ່ ໄມ່ເປັນໄລ. ກໍງາມໝົດເດ້ ທຳໄມບໍ່ໃຫ້ຜູ້ຊາຍເປລະ? ທຳໄມຕ້ອງໄປເປຜູ້ບ່າວເດ້? ຜູ້ຊາຍບໍ່ໄດ້ເປດອກ. ບໍ່ເຄີຍເປ. ຜູ້ບ່າວບໍ່ມີເງິນ. ໂອ້ຍ ຜູ້ບ່າວມີເງິນກໍ ເຂົາບໍ່ຢາກ ນະ ເຂົາບໍ່ເປດອກ. ລະ ເຂົາບໍ່ງາມເນາະ. ງາມ ໂອ້ຍ ງາມຢູ່ ດາວຊິເປເອງວ່າ. ແມ່ນລະ. ແມ່ນ ດຽວຊິພາໄປລ້ຽງເບຍທັງສີ່ຄົນ. ກິນເບຍບໍ່ເກັ່ງ. ຄືນນີ້ຊິພາທັງສີ່ຄົນນີ້ໄປກິນເບຍເລີຍ. ອໍ ອັນນີ້ສັກສອງລັງໝົດບໍ່? ດູຊົງນີ້ມັນຈະດື່ມເກັ່ງເດ້. ກິນເບຍບໍ່ເປັນ. ດູຊົງນີ້ຈະແບບຍົກລັງເລີຍ. ມັກໄປຫຼິ້ນຜັບບໍ່? ມັກ. ມັກ ເວລາມີເງິນ ອັນນີ້ບໍ່ມີເງິນ. ເອີ ເງິນເດືອນບໍ່ອອກຊ່ວງນີ້. ດຽວອ້າຍພາໄປຫຼິ້ນຜັບ. ຄືເຕັ້ນນະເປັນບໍ່? ເຕັ້ນອັນນີ້ເປັນບໍ່? ເປັນ. ເອົາ ລອງເຕັ້ນ ລອງເຕັ້ນໃຫ້ເບິ່ງຕິ. ລອງເລ່ງສັກທ່າຕິ. ທ່າແບບໃດ? ກໍທ່າແບບມັກອະ ແບບເຊັກຊີອະ. ອາຍເຂົາ. ເປັນບໍ່ ອັນນີ້ເປັນບໍ່? ແຮງສະເປັກເລີຍ. ຖ້ານ້ອງໄດ້ອອກລາ ຢ້ານອ້າຍຊິແນມບໍ່ໄດ້. ເອີ ສີ່ສາວງາມທີ່ສຸດໃນຄືນນີ້. ໂສດເດີ ຈີບໄດ້. ປາດ ໂສດເດີ ຈີບໄດ້. ຢາກມີແຟນຕອນສົງການ. ຢາກມີແຟນຕອນສົງການເນາະ. ກໍສົງການນີ້ກໍທັກທາຍໄດ້ເດີ ບໍ່ມີແຟນ. ສົງການເສັດກໍຖິ້ມເລີຍໃຊ່ປະ? ໃຊ່ ໄມ່ໃຊ່. ໂອ້ຍ ປ່ຽນຜູ້ບ່າວບ່ອຍເນາະ. ບໍ່ ບໍ່ໄດ້ບ່ອຍ. ຕ້ອງຈິງຈັງເດ້ ມັກ ບໍ່ມີແຟນເດ້ ຈັກໃຜຊິໄປເອົາ. ຂີ້ຮ້າຍປານນີ້ ຈັກໃຜຊິໄປມັກເນາະ. ສີ່ສາວ ມີແຕ່ຄົນເຕ້ຍໆ ໃຜ ຊິແຈກເຟສໃຫ້ເດີ. ແຈກເຟສເນາະ. ບໍ່ ເຂົາຕິດ. ສີ່ສາວນີ້ຄວາມຝັນ ຖ້າເກີດໃຫ້ເລືອກໄປຫຼິ້ນຕ່າງປະເທດ ຊິເລືອກໄປຫຼິ້ນປະເທດໃດ? ປະເທດໄທ. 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 ໂດຍ. ອໍ ທຳໄມແບບນີ້ປະເທດໄທ? ຢາກມີແຟນເປັນຄົນໄທໃຊ່ໄໝ? ໃຊ່. ນັ້ນແຫຼະ ຢາກມີຜູ້ບ່າວເປັນຄົນໄທເນາະ. ສີ່ສາວ ສົງການນີ້ຄືໄປເຖິງສະຫວ່າງເລີຍໃຊ່ປະ? ແມ່ນ. ໃຊ່. ປາດ ໄປໄດ້ ເພາະວ່າບໍ່ມີໃຜຫ່ວງ. ພູດພາສາໄທໄມ່ເພາະ. ໃຊ່. ໄປຫຼິ້ນນະເຖິງສະຫວ່າງເລີຍ ສົງການຈັດເຕັມທີ່ເນາະ. ແມ່ນ ສົງການນີ້ຊິບໍ່ເມືອຫ້ອງ. ບໍ່ເມືອຫ້ອງເນາະ. ມັກຜູ້ບ່າວສູງ 170 ເນາະ. ໂດຍ. ແລ້ວຄົນນີ້ລະເທົ່າໃດ? ສູງປະມານ 175. ອໍ 75 ເນາະ. ແລ້ວເສື້ອຂາວລະ? ກໍມັກສູງຄືກັນ. ມັກສູງເນາະ. ແມ່ນ. ປ້າ ຜູ້ສາວ ເພາະວ່າເຮົາມີຜູ້ບ່າວສູງ ມັນຈະເບິ່ງແບບວ່າມັນເທ່ຫັ້ນນະ ມັນໜ້າຮັກ. ຄົນສູງ ຄົນ ໜ້າຕາບໍ່ກ່ຽວ ເຂົາແຄ່ສູງ. ແລ້ວກໍສູງສ່ຳອ້າຍນີ້ມັນເປັນແນວໃດ? ມັນຜ່ານບໍ່? ຜ່ານຢູ່ໄດ້. ຜ່ານເນາະ. ປ້າ ພູມໃຈເຈົ້າຂອງເລີຍ ຜູ້ສາວບອກຜ່ານ ຜ່ານ. ດຽວຈະເອົາສາມເມຍເລີຍຄືນນີ້. ປ້າ ເອົາສາມສາວເລີຍ. ຜ່ານ ຜ່ານ. ແຕ່ງໄວບໍ່? ແຕ່ງໄວ. ຜູ້ໜຶ່ງລະໜຶ່ງຄ່າ ຄ່ະ ຜູ້ໜຶ່ງລະ ເທົ່າໃດ? ຄ່າດອງເທົ່າໃດ? ເທົ່າໃດ? ຄ່າດອງເທົ່າໃດ? ຈັກລ້ານ? ບອກອ້າຍລະຢ້ານອ້າຍຊິຕົກໃຈ. ອໍ ບໍ່ເປັນຫຍັງ ບອກອອກມາ ມາໂລດ. ໃຫ້ວ່າ ບອກເລີຍ ບອກໂຕຫັ້ນນະ. ເທົ່າໃດ? 5 ລ້ານ. 50 ລ້ານ. 50 ລ້ານ. ໂດຍ. ກໍທຳມະດາເດ້. 50 ລ້ານ. ເພື່ອນອ້າຍແຕ່ງສາວລາວນີ້ 200 ລ້ານ. ໂອ້ 200 ລ້ານ ແລ້ວກໍ ປົກກະຕິກໍວ່າ 50 ລ້ານ ຄັນບໍ່ 3 ບາດ ຄຳ 3 ບາດ ເງິນສົດ 200 ລ້ານກີບ. ຄົນລະເຖິງ ອີງຕາມ ບາງເທື່ອກໍ 30. ອໍ 30 ເນາະ ກໍທຳມະດາເດ້. ບາງເທື່ອກໍ 15 ບາງເທື່ອກໍ 5 ລ້ານ ສ່ຳນັ້ນແຫຼະ. ອໍ ແປວ່າມັນຖືກ ນັ້ນມາແຕ່ງ ຖ້າເກີດ ຖ້າເກີດຄົນລາວກັບຄົນລາວນີ້ມັນຈະຖືກແມ່ນເນາະ. ໂດຍ ຄົນລາວຫັ້ນຖືກ. ຄັນຊິແປະຮອດປານນັ້ນກໍແຕ່ງເຮົາສາມຄົນກໍໄດ້. ນັ້ນແຫຼະ ສາມຄົນເນາະ. ດຽວຄືນນີ້ຊິເໝົາສາມຄົນເລີຍ. ອ້າຍແຮງເຍີະເດ້ ກ້າມັນມັດເລີຍ ແຂງປົກ. ມັນກໍບໍ່ຢ້ານນະ. ບໍ່ຢ້ານເນາະ. ຈິງມັກເນາະ. ສ່ຳນີ້ແຫຼະ ຢາກໄດ້ຜູ້ບ່າວນະ. ຄວາມຈິງເປົ່າ? ອ້າຍໂສດນະ ຈີບໄດ້ນະ. ຈິງເປົ່າ? ຈິງ ໂສດ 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 100% ເລີຍ. ຢ້ານອ້າຍມີເມຍແລ້ວ. ບໍ່ ບໍ່ທັນມີ ຍັງໂສດ ໂສດສະໜິດເລີຍ. ແທ້ບໍ່ວ່າໂສດສະໜິດຫັ້ນນະ? ໂສດ ໂສດສະໜິດ. ໄປຮອດເຮືອນຈະໄດ້ເຫັນເມຍນັ່ງຢູ່ບ່ອນໂຕະ. ໂອ້ ຕາຍແລ້ວ ຊີວິດຊິແລ່ນໄປທາງໃດບາດນີ້ນະ? ບໍ່ມີ ບໍ່ມີທາງເລືອກເລີຍ. ມີໃຜຢູ່ຫ້ອງ ມີໃຜ ຢູ່ຜູ້ດຽວແຫຼະ. ຄັນເຮົາຮັກແລ້ວເຂົາເລີ່ມຕົວະ. ແຕ່ປົກກະຕິບໍ່ເຄີຍມີແຟນດອກເຮົານະ. ລະຫວ່າງຄົນລາວກັບຄົນໄທມັກສັດຫຍັງມາກກວ່າ? ມັກຜູ້ບ່າວລາວຫຼືໄທມາກກວ່າ? ມັກຜູ້ບ່າວໄທ. ຄົນລາວກະ ຄັນເຂົາມັກກະມັກຢູ່. ມັນກໍເວົ້າບໍ່ໄດ້ເນາະ. ແມ່ນ ຈັກໝ່ອງໃດຈັກໝ່ອງໃດ. ສຳລັບເຮົາເດີ ຄົນໄທ ມັນຊິຖືກໃຈຜູ້ບ່າວລາວຫຼືໄທ ມັນກໍເວົ້າບໍ່ໄດ້ເນາະ. ໂອເຄ ມື້ນີ້ຂໍໃຫ້ທ່ຽວມີຄວາມສຸກເດີ. ບາຍ.